ସହି ସଜନୀ ମୋର ବଉଲ ଦୂତୀକେ ମକର ସାଙ୍ଗ ଲୋକି ନିମନ୍ତେ ବିଜେ କର। ଏ ଦିନ ଗଲା, ଦିପହର ଗଲା, କାଏଁ ଲାଗି ଏତେ ରାତି ଆସଲା ବୋଲୁଛେ? ଏ ମକର ହୋ ମକର। ଓ, ଓ। ଛୁଆ ଦିନର ସାଙ୍ଗ ସରସା, ସାଙ୍ଗକେ ଦେଖିଲେ ବଡ଼ା ଭରସା। ତୁମେ ଥିଲ କାହିଁ ମକର, ମୁଇଁ ଥିନି କାହିଁ? ଏ ଗୋଟେ ଖଟେ ଶୋଉଥିନା ହୋ, ଦିହେଁ ଛୁଆଁ ଛୁଇଁ ନାଇଁ। ମନର କଥା ମନ ଜାନବା ମକର, ଆର୍ ଜାନବା କିଏ? ଆଗର କଥା ଏତେ ଦେଲେ ମକର ଝଡ଼ି ଯାଉଛେ ଦେହେ। ଆହାରେ ମୋର ପାତଲି କମଲି ଦିଲ ବାଲି ମୋର ଗୋଲ ମୁହିଁ। ଜାଇ ଫୁଲ ରେ, ଆରେ ଜାଇ ଫୁଲ, ଉଦିଲା ଜନକ ରାତି ଗୋ, ଉଦିଲା ଜନକ ରାତି। ସତେ ଜାଇ ଫୁଲ ଉଦିଲା ଜନକ ରାତି। ଶିବ ସରାସନ ପାଶା ଖେଲନ୍ତି, ପାଶା ଖେଲନ୍ତି, ପାଶା ଖେଲନ୍ତି। ଏ ଢୁଲିଆ ପିଲା ଗୋ ରାଧାକୁ ଭେଟିଲେ ଦୂତୀ। ଆରି ବାଟେ ଗଲେ ମୋର ମଧୁସୂଦନ, ମଧୁସୂଦନ, ମଧୁସୂଦନ। ସତ ମକର ପଡ଼ିଛେ କଣ୍ଟା ଚିହ୍ନ। ଯାହା କରିଦେଲେ କଦମର ମୂଲେ, କଦମର ତଲେ, କଦମର ତଲେ। ଜାଇ ଫୁଲ ମକର ମୋର ଲୁଗା ଭିଜି ଗଲା ଝାଲେ। ଘରେ କେଛନେ କେ ପାଇଲି ଚେତା, ପାଇଲି ଚେତା, ପାଇଲି ଚେତା। ସତ ମକର ହିଟି ଗଲା ବାଁସୁତା। ଆରୋ ପଦେ ଅଛେ ଠୋକର ଠୋକା, ଠୋକର ଠୋକା, ଠୋକର ଠୋକା। ମଲି ଫୁଲ ମୋର ଧନ ସଞ୍ଜ ବେଲେ ଅଣ୍ଟା ଦୁଖାଏ। ଅଣ୍ଟା ଦୁଖା ବୋଲି କହେ ତ ମତେ, କହେ ତ ମତେ, କହେ ତ ମତେ। ଜାଇ ଫୁଲ ମକର ମୋର ଉଷ ଲଗାଇ ତୁ ତତେ। ସେଇ ଝାଟି କୁଟି ବରଗଡ଼ର ଚଟି, ବରଗଡ଼ର ଚଟି, ବରଗଡ଼ର ଚଟି। ଏ! କେ ବରଗଡ଼ ଭାଡ଼ା ବହେତି। 30-40 ବସ୍ତା ଲଡ଼ିଙ୍କ ରୀତି, ଲଡ଼ିଙ୍କ ରୀତି, ଲଡ଼ିଙ୍କ ରୀତି। ସତ ଗୋ ମାମୁଁ ହା କଲେନି ଛାଡ଼ିତି। ମତେ କହଲା ବୋଲି ନାଇଁ ହେବ ଖର, ନାଇଁ ହେବ ଖର, ନାଇଁ ହେବ ଖର। ଢୁଲିଆ ପିଲା ମୋର ଝାରି ଦେ ମୁଁ ଲଟି ବୁର। ସେଇ ଲଟି ବୁରର ଉପରେ ଢେଟି, ଉପରେ ଢେଟି, ଉପରେ ଢେଟି। ମଲି ଫୁଲ ମୋର ଧନ କହୁଥିବ ବେଟି ବେଟି। ମତେ କହଲା ବୋଲି ନାଇଁ ହେବ ରିସା, ନାଇଁ ହେବ ରିସା, ନାଇଁ ହେବ ରିସା। ସତ ଗୋ ମାମୁଁ ଖାଇବ ଖଳ ଖିରିସା। ତମକେ ନାଇଁ କହି ତୋର ଭାଇକେ, ତୋର ଭାଇକେ, ତୋର ଭାଇକେ। ଏ! ହାତର ଖୟା ଖାଇକେ। ବାକି ଢେକିଆର କହେମି କେତେ, କହେମି କେତେ, କହେମି କେତେ। ମଲି ଫୁଲ ମୋର ଧନ ସକାଲୁ ବେରବୁଡ଼ା ପତେ। ଆମର ମୁରସୁଲର ପଖନ ଖଲୋପ, ପଖନ ଖଲୋପ, ପଖନ ଖଲୋପ। ଢୁଲିଆ ପିଲାକେ ଡୁବେଇ ଦେମା ଡବୋ ଡବୋ। ଆମର ମୁରସୁଲର ହିରିକି ହୀରା, ହିରିକି ହୀରା, ହିରିକି ହୀରା। ସତ ହୋ ମକୁ ଚିରି ଦେମା ବତା ଚିରା। ଆରେ ଥିରି ତହିଁରେ କହେବ ନାଇଁ, କହେବ ନାଇଁ, କହେବ ନାଇଁ। ମଲି ଫୁଲ ମୋର ଧନ ଶକ୍ତି ଘଟେ ନଛେ ମୁଇଁ। ଆର୍ ତମର ଟିପିନାକେ ଅଛେ ସିଙ୍ଗନ, ଅଛେ ସିଙ୍ଗନ, ଅଛେ ସିଙ୍ଗନ। ଢୁଲିଆ ପିଲା ମୋର ଦତାଇ ଦେମୁ ବିନ୍ଧନ। ଆମର ମୁରସୁଲର ପଖନ ଡୁଙ୍ଗରେ, ପଖନ ଡୁଙ୍ଗରେ, ପଖନ ଡୁଙ୍ଗରେ। ମଲି ଫୁଲ ମୋର ଧନ ଫଟାଇ ଦେମା ଠୁଙ୍ଗୁରି। ଜାଇ ଫୁଲରେ ଅଲୁଆ ଚଉଲ ପଶେ। ହଁ। ଖିରି ରାନ୍ଧି ଦେତି ବିଛିନା ରସେ, ବିଛିନା ରସେ, ବିଛିନା ରସେ। ସତ ହୋ ମକର ଥିତା ପଛେ ପଛେ। ଜାଇ ଫୁଲରେ ଉଡ଼ାଇ ମାଇନି ପକ। ଆର୍ ବେକେ ସୁନା ମାଲି ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତ ମକର ଢୁଲିଆ ଘେଁତା କଲେ ସୁଖ। ସତରେ ମକର ଢୁଲିଆ ଘେଁତା କଲେ ସୁଖ। ମା ଗୋ, ହେତେବେଲେ ଯେ ପାଲିଆ ଧରଲା, ଇହାଦେ କାଏଁ ଯେ ପାଲିଆ ନି ଧରବା? ହଏ, ହେନ୍ତା କଥା ମାନେ କହେଲେ କିଏ ପାଲିଆ ଧରବା ଧରୁ ତ? ତମକେ ହୁଡ଼ା କୁଦା କନି? ହୁଡ଼ା କୁଦା କଲା ବୋଲଛେ। ଗାଲି ଝଗର ଦେନି? ନାଇଁ, ନାଇଁ, ଗାଲି ଝଗର ହେଲେ ଦେଲା ବୋଲଛେ କେଁ? ହେତେବେଲେ ଯେ ପାଲିଆ ଧରତା, ଇହାଦେ କାଏଁ ଯେ ତୁମ ପରି କରି ଅଜେ ହେଇ ଦଉଛ ତରାକେ? ଢୁଲିଆ ଘତେ ଗଲେ ସୁଖ ବୋଇଲ କେଁ ଯେ? ଆମେ ପିଲା ସାଙ୍ଗେ ଛୁଆ ଦିନୁ ଲଫର ଲଫର ହେଇଛୁ କି ନି? ଏ ମା, ଲଫର ଲଫର ହ କି ଭଲ୍ ପୁଆପୁଇ ହ। ହଁ। ହେ ଢୋଲ ବଜେଇଛନ୍, ଢୁଲିଆ ଲୋକକେ ଘତା କରବ। ଏ ମକର, ପିଲା ଢୁଲିଆ ଯା ଥିଲା ଯେ କାଁ ହେଲା? ହଁ। ପିଲାର ହେନ୍ସମ ଦେଖ, ବଡି ଦେଖ, ଦୁଇ ପୁରିଆ ଠାଟ୍। ମେ ଆପର କୋକ ମୁହାଁ, ମୁହୁଁକେ ଦେଖ। ଏନ୍ତା ପିଲା ଛାଡ଼ିଦେଲା, ଆର୍ ପିଲା କାହିଁ ପାଇଲ ରେ ମକର? ମା, ଏନ୍ତା ପିଲା ନି ମିଲଲା। କାହିଁ ପାଇଲ? ଶଲା ମୋର୍ କେଶ ବାଲା ପିଲାଟେ କେଡ଼େ ସୁନ୍ଦରଟା ଅଛନ୍। ହଁ, ହଁ, ହଁ। ମୋର୍ କେଶ ବାଲା ଖାଲି ବଡି ଦେଖ। ହଁ। ବିଏସଏଫ ରେ ପାଇଥିଲେ। ବିଏସଏଫ ରେ? କଲ୍ ଲେଟର ଆସିଥିଲା ନ, ଜଏନ୍ ନି କଲେ। କଲ୍ ଲେଟର ଆସିଥିଲା, ଜଏନ୍ କାଏଁ ନି କଲେ? ବନ୍ଧୁକର ଡର ହେ। ଢାଲ ଟାକା ଟାକା କଲେ ପେଟ୍ ଫାଟି ଯିବା ବୋଲୁଥିବେ ନି? ହଁ। ହଁ, ହଁ। ହେନ୍ତା ପିଲା ମାନକେ ଘତା ନି କରି କରି ଢୁଲିଆ ବଜେଇଛନ୍, ଢୋଲ ଲୋକକେ ଘତା କରୁଛନ୍। ଆଚ୍ଛା, ଆଚ୍ଛା। ଶୁନ, ଯଦି ବି ମୋର୍ କେଶ ବାଲାକେ ମନ୍ ନି କଲ। ହଏ, ହଏ। ଆଜ୍ ମୋର୍ ହେ ଖଡ଼କା ବଜେ ପାସା ବାଲା। ହଁ। ହେ କରିଆ ପକେଇଛେ ବେକେ ଯେନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ପିଲାକେ ହେଲେ ଘତା କରିଥି ତ। ଏ ମକର, ତମର କେଶୁଅ ବାଲା ଚେହେରା ଥିଲେ ପସନ୍ଦ ଥିଲେ କାଏଁ କାଏଁ ଥି ଲାଗବା? ହଁ। ଖାଲି ହ୍ୟାଣ୍ଡସମ୍ କେ ତୁମେ ଦେଖୁଛ, ତାର ଗୁଣ ଚରିତ୍ର ଜାନିଛ? କାଏଁ ଗୁଣ ଖରାପ ଅଛେ? ପହଲା ଏ ଗୁଟେ ଟୁକେଲ ବିହା ହେଇଥିଲା। ହଁ। 15 ଦିନ ନି ଜାନଲେ ହେଟା ନି ଦେଖେ ନି ନେଥେ। ହଁ। ସେ ଭୁଆସନ୍ ମରିଗଲା ଯେ ଆଏଜ୍ ତକ୍ ଇଟା କେହି ନି ଦେବା। ରଙ୍ଗଡ଼ାଟା ମା କିଏ ନାଇଁ ହାଜି ଯିବା ଯେ ରଙ୍ଗଡ଼ାଟା ହେ। ହେନ୍ତାଟାକେ ଜାନି ଜାନି ମୁଇଁ ଘତା କରମି ଯେଡ଼େ ହ୍ୟାଣ୍ଡସମ୍ ଥିଲେ। ଆରେ ଆମର ଏ ତାସା ବାଲା। ତାସା ବାଲାର କଥା, ତମର ହେ ତାସା ବାଲାର କଥା କହୁଛ? ହଁ। ତାସା ବାଲାର କଥା ନି କହନ ମକର। ଗାଡ଼ସୁଆ ତ ଯେତେ ଉଷ କଷା ଖାଇଲେ ନି ଖାଡ଼ବାର୍ ହୋ, ତାର ମଲକଣ୍ଠ ହେଇଛେ ଯେ। ହେନ୍ତାଟାକେ ମୁଇଁ ଘଏତା କରମି। ଏନ୍ତା ଢୁଲିଆ ଘଏତା ଯଦି କରମି, ବେଲବୁଣ୍ଡୁ ସକାଲ ତକ୍ ଚମଡ଼ା ପିଲେ ଏମନକର ଦରମା କେତେ ଜାନସ ରେ ମକର? ରାତକ 3000, ତିନ୍ ଖୁରି ବାସି ଖାଇଲା ବାଗେ ଲାଗ୍ବା ନା ଗୋ ବୁଢ଼ା। ଯାଏ ଫୁଲ ରେ ବୁଢ଼ା ଏ ମାଇନି ବକ, ଆର୍ ବେକେ ସୁନା ମାଲି ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତ ମକର ଢୁଲିଆ ଘଏତା କଲେ ସୁଖ, ସତରେ ମକର ଢୁଲିଆ ଘଏତା କଲେ ସୁଖ। ମକରା, ଏ କାଏ କଥା କାଏ ବାର୍ତ୍ତା ଲାଗି ଏତେ ରାତି ଆଇଛ୍ ଭାଇ? ସେ କଥାଟା ମତେ କହ। ଦେଖ ମକର, ହଁ। ମୁଇଁ ଯେନ୍ କଥାବାର୍ତ୍ତା ଲାଗି ବି ଆଇଛେଁ, କହେମି କି ନି କହେ ବୋଲୁଛେଁ। ଏ ମା, ପାଇଛ ବେଲେ ଖାଇ ପକ, ଜାଣିଛ ବେଲେ କହି ପକ ନା ଗୋ ମା। ହଁ। ରିସା ନି ହ ତ? ଏ ମା, ମକର ଗୁନକେ ପରେ ରିସା ହେସନ୍। ହେଟା କାଣା ରିସା ହେବେ ଗୋ? ଇ ଦୂତି ମିଲି ରାଧା ପାସ ମକର ହୋ। ହଁ। ଦୂତି ମିଲି ରାଧା ପାସ ମକର ହୋ। ବୁଝାଏ କହନ୍ତି କୃଷ୍ଣ ସନ୍ଦେଶ ରେ କୃଷ୍ଣ ସନ୍ଦେଶ। ମତେ ପେଶିଚନ୍ତେ ନନ୍ଦ ଶିଷ୍ୟ ମକର ହୋ। ମତେ ପେଶିଚନ୍ତେ ନନ୍ଦ ଶିଷ୍ୟ ମକର ହୋ। ଶୁଣି ଦୂତି କାର ବାଣୀ ଲୋ ସଜନୀ। ହଁ। ଶୁଣି ଦୂତି କାର ବାଣୀ ଲୋ ସଜନୀ। ହଁ। କି କଥା କହୁଛ ପ୍ରାଣ ମିଥୁନୀ ମୋର ଦୂତି ସଜନୀ। ଏ ହୃଦୟ ହେଉଛେ ହାଣି ମକର ଲୋ। ହୃଦୟ ହେଉଛେ ହାଣି ମକର ଲୋ। ଦିନେ ସଖୀଙ୍କର ମେଲେ ମକର ହୋ, ଇ ଦିନେ ସଖୀଙ୍କର ମେଲେ ମକର ହୋ। ଗାଧି ଯାଇଥିଲ ଯମୁନା ଜଲେ ଲୋ, ଯମୁନା ଜଲେ କେଁ ପୁରୁନି ବନ୍ଧେ। ଦେଖି କଲା କାହ୍ନୁ ଭୁଲି ଗଲେ ମକର ହୋ, ଦେଖି କଲା କାହ୍ନୁ ଭୁଲି ଗଲେ ମକର ହୋ। ଏ ଘରେ ନଣନ୍ଦ ଭଗାରୀ ମକର ଲୋ। ହଁ। ଘରେ ନଣନ୍ଦ ଭଗାରୀ ମକର ଲୋ। ହଁ। ଏ କଥା ଜାଣିଲେ ମୋର ଶାଶୁ ବୁଢ଼ୀ ହୋ, ମୋର ଶାଶୁ ବୁଢ଼ୀ। ଏ ମତେ ଘରୁ ଦେବେ କି ଘଉଡ଼ି ମକର ଲୋ, ମତେ ଘରୁ ଦେବେ କି ଘଉଡ଼ି ମକର ଲୋ। ଦୂତି କହି ଏ ବଚନ। ରାଧିକା ରହିଲେ ହୋଇ ମୌନ ଯେ। ଗୀତେ କହେ ନୀଳାମ୍ବର ହୀନ ସଜନୀ ଲୋ। ତୁମର ଚାହା ବଲେ ମୋର ଚିନି ସଜନୀ ଲୋ। ତୁମର ନନୀ ହେଲେ ଆମର ବାବୁ ମକର ହୋ। ଇମା ଦୂତିକା ବଇଲେ ଶୁଣ ଲୋ ସଖୀ, ଇ ଦୂତିକା ବଇଲେ ଶୁଣ ଲୋ ସଖୀ, ଗୁପତ କଥାଟେ କହୁଛି ମୁଇଁ। ଏ ମକର, ଏ ଗୁପତ କଥା ବୋଇଲେ କଲେ କଲେ କହ, ଆସ ଆମର ଘରକେ ଆସ କହେବ। ଇମା ଗୁପତ କଥାଟେ କହୁଛି ମୁଇଁ, ମତେ ପେଶିଛନ୍ତି ନନ୍ଦର ନନ୍ଦନ, ତୁମ ଠାରେ ତାଙ୍କର ବଲିଛି ମନ ମା ସତ୍ୟ ପୁରୁଷଙ୍କର ବର। ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ ରାଧିକେ ମୋର ମକର ହୋ, ସାଙ୍ଗ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଶୁଣୁଛ ମାମୁଁ? ଓଏ! ମୁଇଁ ଯେ ଗୁପତ କଥା କହେମି ବେଲେ ମୋର ମକର କାଁ କଥା କହେବେ ଗା ବୋଲି କୁଲାରେ ଛାତି। ଏମା ସାକର କର, ସାକର। ସାକର କରମି ଗାଁ ସାଗର ଥିନେ ବୋଲୁଛେଁ। ହେନ୍ତା କେଁ? ମା ରାଧିକା ବୋଇଲେ, ବାଇକି ହେଲୁ, ଏ ପାପ ଚରିତ୍ର କାଉଁ ଶିଖିଲୁ? ଏ ମା ଶ୍ରୀକୃଷ୍ଣ ଅଟନ୍ତି ଆମର ଭଣୟା। ତାଙ୍କର ନାମେ କାହୁଁ ନ ପାଇଲ, ଯା ସଭା ବାଲ୍ୟ କୁମର। ଏ ହୋଇଛୁ ସିଆଣି କହୁଛୁ ନ ଜାଣି, ଦୂତୀ କେ ଲୋ ଦୂତୀ କେ, ତୋର ତ ମନେ ନେଇ କୁଲ ବିଚାର ଲୋ। ଯ ସେ ପିଲାକେ କହିଦେବ ଯ, ତମର ମାଇ ଘରେ ନେଇ ବୋଇଲେ କହିଲେ ଗୋ ବାବୁ, ତମର ମାଇ ଘରେ କହିଛନ୍, ତମର ମାଇ ଘରକେ ତୁମେ ଯ ପରେ ମାରବ ଯ। ଦେଖ ମକର, ଟାଇମ୍ କେ ଦେଖ, ସମିଆ କେ ଦେଖ, ମୋର କଥା ଥରେ ମାନ ଆର୍ ଚାଲ। ଏ ଶୁନ ମକର, ସେ ପିଲା ଏନ୍ତା ଖବର ଦେଇକରି ତମର ହାତେ ମନିକେ ପଠେଇଥିଲେ। ହଁ। ମୋର ନୁ ବି ଗୁଟେ ଖବରଟେ ନେଇକରି ଯ ସେ ପିଲାକେ କହେବ, ସେ ପିଲା ଆମର ଘରକେ ଆସିବେ। କହେ ଯେ କାଁ ବୋଲି କହେମି? ଏ ଦୂତୀ କହେବ ଲୋ, ଦୂତୀ କହେବ ଲୋ। ମୋର ସେ ଯେବେ ରସିଆ ପିଲା। ଆଗୋ ଇ କଥା ଗୋଟି ମୋର ଶୁଣି ବନମାଳୀ। ମୋତେ ନିକଟେ ଆସିବେ ପିଲା। ଏ କାନକେ କହେବ, ହଁ। ଏ ପିଲାକେ କହେବ ଲୋ। ମୋର ସେ ଯେବେ ରସିଆ ପିଲା। ଏ ମକର, ଯ ସେ ପିଲାକେ କହିଦବ, ତମର ମାଇ ଘରେ କହିଛନ୍ ଗୋ ବାବୁ, ଯ ପରେ ବଲବ ଯ। ମୁଇଁ ତ ଯିବାଟା ଯିମି ମକର। ହଁ। ପିଲା କେତେ ଟାଇମ୍ କେ ଆସବେ ଯେ ତୁମେ ମତେ ଟାଇମ୍ ନି କହବାର୍ ଯେ। କେତେ ଟାଇମ୍ ରେ ଆସବେ? ହଏ, ହଏ। ମୁଇଁ ତ ଘଡ଼ି ଘଣ୍ଟା ନାଇଁ ପିନ୍ଧବାର ମକର। ହଁ। କାଇଁ ସୁରା ଟାଇମ୍ କହେମି? ଯଦି ବି ଘଡ଼ି ଘଣ୍ଟା ନି ପିନ୍ଧି, ଅନୁମାନିକ 5 ବଜେ କି 6 ବଜେ ବୋଲି ତ ଏନ୍ତା ଗୁଟେ। ଅନୁମାନିକ। ହଏ, ହଏ। ଯ ସିନେ କହିଦବ ମକର। କେତେ ଟାଇମ୍ କେ? ଆଗ ନଥିବ ଏ ମହୀଧର ଲୋ ଦୂତିକା। ଇନେ ଥିବ ସପ୍ତ ସାଗର। ଆଗ ନଥିବ ଚନ୍ଦ୍ର ସୂର୍ଯ୍ୟଟି ମୋର ମକର। ଆସି ହେବେ ଶ୍ରୀପତି। ସେ ପିଲାକେ କହେବ। ହଁ। ଯେନ୍ ମହୀଧର ଅଛନ୍, ମହୀଧର ନେଇ ଥିବେ। ହଏ। ପୃଥିବୀରେ ସପ୍ତ ସାଗର ଅଛେ, ସପ୍ତ ସାଗର ନେଇ ଥିବା। ହଁ। ଚନ୍ଦ୍ର ନେଇ ଥିବେ କି ସୂର୍ଯ୍ୟ ନେଇ ଥିବେ। ଆଚ୍ଛା। ସେ ପିଲା ଏନ୍ତା ଟାଇମରେ ମୋର ଘରକେ ଆସିବେ। କହେମି, କହେମି। ଯଦି ଟାଇମ୍ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗ ନଥିବ ବାୟୁ ସମୀରଣ ମୋର ମକର। ଇନେ ଥିବ ଜନ୍ମ ମହରଣ। ଆଗ ସଭାରେ ନଥିବ ରାଜା ମୋର ମକର। ଇନେ ଥିବ ଦେବତା ପୂଜା। ସେ ପିଲାକେ କହେବ। ହଁ। ଯେନ୍ ପବନ ବହୁଛେ, ପବନ ନି ବହୁଥିବା। ହଏ। ଜନ୍ମ ନେଇ ଥିବା କି ମରଣ ନେଇ ଥିବା। ହଁ। ଯେନ୍ ସଭାରେ ଲୋକମାନେ ବସିଛନ୍, ଲୋକମାନେ ନେଇ ବସିଥିବେ। ଆଚ୍ଛା। କିବା ଦେବତା ପୂଜା ବି ନେଇ ଥିବା। ସେ ପିଲା ଏନ୍ତା ଟାଇମରେ ମୋର ଘରକେ ଆସିବେ। କହେମି, କହେମି। ଯଦି ଟାଇମ୍ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗ ନଥିବ ସେ 12 ମାସ ମୋର ମକର। ନେ ଥିବ ନକ୍ଷତ୍ର ଲେଶ। ଆଗ ନଥିବ ସେ ସପ୍ତ ବାର ମୋର ମକର। ନେ ଥିବେ ଶାଶୁ ଶ୍ୱଶୁର। ସେ ପିଲାକେ କହେବ। ହଁ। ଯେନ୍ ବର୍ଷରେ 12 ମାସ ଅଛେ, 12 ମାସ ଭିତରେ ମୋର ଘରକେ ନେଇ ଆସିବେ। ଆଚ୍ଛା। 12 ମାସରେ 27ଟା ନକ୍ଷତ୍ର ଅଛେ। ହଁ। ନକ୍ଷତ୍ର ମାନେ ମଧ୍ୟ ନେଇ ଥିବେ, ନଥିବ ସପ୍ତ ବାର। ବଏଲେ? ଯେନ୍ ସାତଟା ବାର ଅଛେ, ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଇ ସାତଟା ବାର ଭିତରେ ପିଲା ମୋର ଘରକେ ନେଇ ଆସିକରି ଅନ୍ୟ ଗୁଟେ ବାରଟେ ବ୍ୟବସ୍ଥା କରବେ। କହେମି, ମୋର କାଁ ଯିବା? ଯଦି ବି ଅନ୍ୟ ବାରଟେ ପାଇବେ, ହଁ। ସେ ସମିଆରେ ଘରେ ମୋର ଶାଶୁ ଶ୍ୱଶୁର ମୋର ସାଙ୍ଗେ ନେଇ ଥିବେ। ହେନ୍ତା ବି କଥା। ଇ ଟାଇମ୍ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗ ଲାଗିଛି ଦଶ କବାଟ ମୋର ମକର। ଯତ୍ନେ କେଲେ କବାଟ। ଆଗ ତାଲା ବି ପଡ଼ିଛେ, ପିଲାକେ କହେବ। ସେ ତ କୁଚି ଆନିଥିବେ ଭଲା। ଏ କାନକେ କହେବ। ହଁ। ହେ ପିଲାକେ କହେବ ଲୋ। ଏ ମୋର ସେ ଯେବେ ରସିଆ ପିଲା। ସେ ପିଲାକେ କହେବ, ଆମର ଘରର ଚାରିଦିଗେ 10ଟା ତାଲା ଲାଗିଛେ, ସେ ତାଲାର ଚାବି ଯଦି ଆନିକରି ପିଲା ତାଲା ଖୁଲବେ, ତାପରେ ଯାଇ ମୋର ସାଙ୍ଗେ ଭେଟ ହେଇ ପାରବେ। ଆର୍ ଯଦି ଚାବି ଆନି ନି ପାରଲେ କେନ୍ତା ହେବା? ଆହା, ପିଲା ଆନିଥିବେ କୁଞ୍ଚି ମୋର ମକର। ନେଲେ ତୁଛେ ତୁଛେ ଯିବେ ଘୁଞ୍ଚି। ଆଗ ପ୍ରଫୁଲ୍ଲ ବୋଲ ଇ ମୋର ଯାଅ ପ୍ରିୟ ସହି। ତୁମର କଥାରେ ମୋର ରାଜି ହେଲା। ହେ କାନକେ କହେବ। କହେମି। ହେ ପିଲାକେ କହେବ ଲୋ। ମୋର ସେ ଯେବେ ରସିଆ ପିଲା। ସେ ପିଲାକେ କହେବ, ତମର ମାଇ ଘରେ ଏନ୍ତା ବୋଲି ଗୁଟେ ଖବର ଦେଇଛନ୍ ଗୋ ବାବୁ। ଏଇ ଖବର ଅନୁସାରେ ଗଲେ ପରେ ତମର ମାଇ ଘର ସାଙ୍ଗେ ଭେଟ ହେଇ ପାରବ, ନାଇହେଲେ ତମର ମାଇ ଆର୍ ତମର ଭେଟ ନାଇଁ ନ ବୋଲି ସେ ବାବୁକେ କହେବ। କରିଥିତେ ମୁଇଁ ବି ଭେଟ ଯେ କାଁ କରମା, ମୁଇଁ ବି ଜାନୁଛେଁ। ଇମା ଦୂତିକା ବଇଲେ ଯାଛେ ମୁଇଁ।